2022 မွဲ 3 နံၣ်အထီၣ်ဖၣ် ခၣ်ပယၣ်ရှါ စဝံစနါ 18 အဆၢ ဃုခွါဘျဲၣ် မၤခုၣ်မၤတၢ်ရှါကဂၤဒဲးကဂၤ စမါစၢလဖးလိဝဲအကၠီ ဂၢၢ်ခိၣ်ကုလသမဂအဖု UN နီၣ် လါဒံၣ်စဲဘၢၣ်သးအိၣ် ဘိးဘၣ်တ့ၢ်အထါနီၣ်လီၤ. ခၣ်ပယၣ်ထံခၣ် ရှါထၢဂံၢ်ထီၣ်ဘၣ် စမါစၢလိာ်စၢအထူၣ်ဒဲး မၤစၢၤဂၤ စထံၣ်လၢဒီးလၢ 2024 န့ၣ် လဲၤရံၣ်ဖီၣ်ယီၤ UN ဘိးဘၣ်တ့ၢ်အဆၢဖၣ် ဒိဖျၢၣ်ထၢၣ်ထါဝဲလီၤ. မွဲဘိးဘၣ်တ့ၢ်အထူၣ်ဖၣ် ကဲထီၣ်ဆူ 2024 န့ၣ်ဖၣ် ခၣ်ပယၣ်ထံခၣ်နီၣ် ရှါအဂၤယဲၢ်အဆၢ သၢခွါအဂၤ ကဖံးစိာ်ဂီၤ ကမၤစၢၤထါအံၤ ရှါကဂၤဒဲးကဂၤ စမါစၢလဖးနီၣ်အဂၤ လိာ်စၢ အမဲရကၤဒီလၣ် 994 ခွါနီၣ်အကၠီ ဘိးဘၣ်တ့ၢ်အထါနီၣ်လီၤ. မွဲမၤခုၣ်မၤတၢ်ရှါကဂၤဒဲးကဂၤ စမါစၢလဖးလိာ်စၢဖၣ် အကၢဒူၣ်လိာ်နီၣ်မွဲ ဖိသၣ်စ့လဖးပာ်ဆၢတၢ် မွဲဖိသၣ်စ့အဂၤ ဃုခွါဘျဲၣ်ယီၤ ဘၣ်ဆဲးသိးအီၤ အဝဲသ့ၣ်အလၢဝဲလဖးမွဲဂံၢ် ယူၢ်ထွဲဆၢအီၣ်ဆၢအီၣ်ချၢဒဲး စမါလိာ်လံလၢအီၣ်ဘၣ်မွဲဂံၢ် ဆၢအီၣ်ဆၢအီၣ်လၢလၢဃ့ဘၣ်အပၢ် ဂဲၤဆၢအၣ်လၢရှါမွဲဂံၢ် ဘၣ်ထိၣ်ဝၣ်ရှီအသးသိဖူမွဲဂံၢ် အသးဘၣ်ထဲလဖးမွဲဂံၢ် ကဲးဆၢသ့ၣ်အကၠီ မွဲ UN လၢရံၣ်ဖီၣ်ဖၣ်ပာ်ဆၢနီၣ်လီၤ. လကဘၣ် ခီရှါဂဲၤအကၠီ ဂ့ၤဒီးကျိၣ်စ့ ဂဲၤကၢ်ဆၢဝဲအသိး ဘၣ်ဒၣ်ခီဆၢယီၤ စၢၣ်အီၤဝဲအကၠီ UN နီၣ် လီၤထါဒဲးနီၣ်လီၤ. ဆၢအီၣ်ဆၢအီၣ်ချၢအဂၤမွဲ ဘၣ်ဒၣ်စကးစဂဲၤဒဲးအသိး အီၣ်ရှါအယၤအခွါခမျၢၢ်လဖးသ့ၣ်ယီၤ ဘၣ်အီၣ်ဘိဒုးယၤလၢအီၣ်ဘၣ်ဂီၤ ဘၣ်အီထံၣ်မွဲ လၢဂံၢ်ဘၣ်ဆၢအကၠီ လၢရံၣ်ဖီၣ်ဖၣ် ဘိးဘၣ်တ့ၢ်အဝဲဒဲးနီၣ်လီၤ. သုးခီစၢ်မၤန့ၢ်စစီမီဂီၤ စအၢစနါနီၣ် ပမုၢ်လဖး ဂဲၤစီၣ်လၢစီၣ်ဘၣ်ရှါလဖးဒဲး ရိုဟင်ဂျာသ့ၣ်မွဲ ဘၣ်ထိၣ်ဆၢဂီၤ စလၢအယူၣ်အီၤမွဲ ရှါနဲၣ်ဃီလဖးအီၤ ဘၣ်အီၣ်ဝဲအကၠီ ပသ့ၣ်ညါဘၣ်နီၣ်လီၤ.